ኦሪት ዘልደት ምዕራፍ 50። ወወድቀ ዮሴፍ ቅድመ ገጸ አቡሁ ወበከየ ላዕሌሁ። ወአዘዞሙ ዮሴፍ ለአግብርቲሁ እለ ይቀርቡ ኀቤሁ ያምዕዝዎ ለአቡሁ ወአምዐዝዎ ለእስራኤል እለ ያምዕዙ ወፈጸሙ ሎቱ 40 ጽባሐ እስመ ከማሁ ይኌልቁ መዋዕለ በዘያምዕዙ ወለሐውዎ ሰብአ ግብጽ 70 መዋዕለ። ወእምድኅረ ተፈጸመ መዋዕለ ላህ ይቤሎሙ ዮሴፍ ለኃያላነ ፈርዖን እንዘ ይብል እመ ረከብኩ ሞገሰ በቅድሜክሙ ንግርዎ ለፈርዖን በእንቲአየ ወበልዎ አቡየ አምሐለኒ ዘእንበለ ይሙት ወይቤለኒ ውስተ መቃብር ዘከረይኩ ሊተ በምድረ ከነአን ህየ ቅበረኒ። ወይእዜኒ ዐርግ ወቅብሮ ለአቡየ ወእግባእ። ወነገርዎ ለፈርዖን ወይቤሎ ፈርዖን ዐርግ ወቅብሮ ለአቡከ በከመ አምሐለከ። ወዐርገ ዮሴፍ ይቅብሮ ለአቡሁ ወዐርጉ ምስሌሁ ኵሎሙ ደቀ ፈርዖን ወኵሎሙ ዐበይተ ግብጽ ወኵሉ ሰብአ ቤቱ ለዮሴፍ ወኵሉ አኀዊሁ ወኵሉ ሰብአ ቤቱ ለአቡሁ ወሕፃናቲሆሙሰ ወአባግዒሆሙ ወአልህምቲሆሙ ኀደጉ ውስተ ምድረ ጌሤም። ውስተ ምድረ ጌሤም። ወአዕረገ ምስሌሁ ሰረገላተ ወአፍራሰ ወኮነ ትዕይንቶሙ ዐቢየ ጥቀ። ወበጽሑ ኀበ ዐውደ እክል ዛጣታ ዘሀሎ ማዕዶተ ዮርዳኖስ ወበከይዎ ዐቢየ ብካየ ወጽኑዐ ጥቀ ላሀ ገብሩ ለአቡሆሙ ሰቡዐ መዋዕለ። ወርእዩ እለ ይነብሩ ውስተ ምድረ ከነአን ውእተ ላሀ በኀበ ዐውደ እክል ዛጣታ ወይቤሉ ከመዝኑ ላህ ዘግብጽ ዐቢይ ወእንተዝ ሰመይዎ ስሞ ላሀ ግብጽ በማዕዶተ ዮርዳኖስ። ወከመዝ ገብሩ ሎቱ ደቂቁ ወአግብእዎ ውስተ ምድረ ከነአን ወቀበርዎ ውስተ በዓት እንተ ተሣየጠ አብርሃም ለመቃብር እምኀበ ኤፍሮን ኬጥያዊ እንተ አንጻረ ምንማሬ። ወገብአ ዮሴፍ ውስተ ግብጽ ውእቱ ወኵሉ እለ ዐርጉ ምስሌሁ ኅቡረ ይቅብርዎ ለአቡሆሙ ወአኀዊሁኒ። ወእምዝ ሶበ ርእዩ አኀዊሁ ከመ ሞተ አቡሆሙ ይቤሉ ዮጊ ይዜከር ብነ ዮሴፍ እኪተ እንተ ገበርነ ላዕሌሁ ወያገብእ ለነ ፍዳሃ ለኵላ እኪት እንተ አርአይናሁ። ወመጽኡ ኀበ ዮሴፍ አኀዊሁ ወይቤልዎ አቡከ አምሐለነ ዘእንበለ ይሙት ወይቤ ከመዝ በልዎ ለዮሴፍ ኅድግ ሎሙ አበሳሆሙ ወጌጋዮሙ እስመ እኪተ አርአዩከ ወይእዜኒ ስረይ ሎሙ ኃጢአቶሙ ለአግብርቲከ በአምላኮሙ ለአበዊከ። ወበከየ ዮሴፍ እንዘ ይትናገርዎ። ወመጽኡ አኀዊሁ ወይቤልዎ ናሁ ኮነ ንሕነ ለከ አግብርተ። ወይቤሎሙ ዮሴፍ ኢትፍርሁ እስመ እምእግዚአብሔር ኮነ አንትሙሰ መከርክሙ እኪተ ላዕሌየ ወእግዚአብሔር ባሕቱ መከረ ሠናይተ ላዕሌየ ከመ ይኩን ዮም በዘይሴሰይ ሕዝብ ብዙኅ። ወይቤሎሙ ኢትፍርሁ አነ እሴስየክሙ ወለቤትክሙሂ። ወጸውዖሙ ወተናገሮሙ ዘይበውእ ውስተ ልቦሙ ወነበረ ዮሴፍ ውስተ ግብጽ ውእቱ ወአኀዊሁ ወኵሉ ቤተ አቡሁ። ወሐይወ ዮሴፍ 110 ዓመተ። ወርእየ ዮሴፍ ደቂቀ ኤፍሬም እስከ ሣልስ ትውልድ ወደቂቀ ማኪር ወልደ ምናሴ እለ ተወልዱ ላዕለ ሕፅኑ ለዮሴፍ። ወይቤሎሙ ዮሴፍ ለአኀዊሁ አንሰ እመውት ወእግዚአብሔር ይሔውጸክሙ ወያወፅአክሙ እምዛቲ ምድር ወያበውአክሙ ውስተ ምድር ዘመሐለ ለአበዊነ አብርሃም ይስሐቅ ወያዕቆብ። ወአምሐሎሙ ዮሴፍ ለደቂቀ እስራኤል ወይቤሎሙ አመ ይሔውጸክሙ እግዚአብሔር አውፅኡ አዕጽምትየ እምዝየ ምስሌክሙ። ወሞተ ዮሴፍ በ110 ዓመት ወአምዐዝዎ ወሤምዎ በነፍቅ ውስተ ብሔረ ግብፅ። ተፈጸመ ኦሪት ዘልደት። ወስብሐት ለእግዚአብሔር ፈጣሬ ኩሉ ፍጥረት አሜን።